ଜୟ ମା ସମଲେଇ। ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ମା ସମଲେଇଙ୍କ ଦୟାରୁ ଆପଣମାନେ ଭଲ୍ ଥିବେ ବୋଲି ମୁଇଁ ଆଶା କରୁଛେଁ। ଆଉ ଦେଖୁନ୍, ଆଜି ମୁଇଁ ଶାଢ଼ୀମାନେ ଆଣିଛେଁ ନୂଆ ନୂଆ କଲେକ୍ସନରେ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ, କଟନ୍ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ସବୁ। ଦେଖୁନ୍ ଆପଣମାନେ ଭିଡିଓର ଲାଷ୍ଟ ତକ୍। ଆର୍ ଇ ଭିଡିଓରେ ଆପଣମାନେ 3500ନୁ 7000 ତକ୍ ଆପଣମାନେ ଶାଢ଼ୀମାନେ ସବୁ ଦେଖିପାରବେ। ଇଟା ମାନେ ଦେଖୁନ୍ ସବୁ ଯାକ, ଆଉ ଯେନ୍ଟା ପସନ୍ଦ ଲାଗୁଛେ ଆପଣମାନକୁ, ସେନ ସ୍କ୍ରିନସଟ୍ ନଉନ୍, ଆଉ ଭିଡିଓରେ ଯେନ୍ ନମ୍ବର ଅଛେ, ମୋବାଇଲ ନମ୍ବର, ସେନ୍କେ ମତେ ହ୍ୱାଟ୍ସଆପ୍ କରିଦଉନ୍ ଯେନ୍ଟା ପସନ୍ଦ ଲାଗୁଛେ। ଆଉ ଫୁଲ୍ ପେମେଣ୍ଟ ଆଡ୍ରେସ୍ ଦେଇକିନା ଶାଢ଼ୀକେ ବୁକ୍ କରୁନ୍। ଆର୍ ଶାଢ଼ୀମାନେ ସବୁ ପୋଷ୍ଟରେ ପଠା ହେସି, ଯେନ୍ଟା କି ଆପଣଙ୍କ 6-7 ଦିନ, 8 ଦିନ ଭିତରେ ଆପଣଙ୍କ ଶାଢ଼ୀ ଆପଣଙ୍କ ପାଖେ ପହଞ୍ଚି ଯାଏସି। ଆଉ ଆପଣଙ୍କ ଡେଲିଭରି ଚାର୍ଜ ଲାଗୁଛେ 100 ଟଙ୍କା। କେନ୍ସି ବି ଶାଢ଼ୀ ଆପଣ ବୁକ୍ କରୁନ୍, 100 ଟଙ୍କା ଡେଲିଭରି ଚାର୍ଜ ଲାଗୁଛେ। ତ ସାଙ୍ଗମାନେ, ଦେଖୁନ୍, ଆପଣ ଭିଡିଓକେ ଏନ୍ଜୟ କରୁନ୍, ଚ୍ୟାନେଲ୍କେ ମୋର୍ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କୁ, ଯେନ୍ମାନେ ସମ୍ବଲପୁରୀ ଶାଢ଼ୀ ସବୁ ପସନ୍ଦ କରସନ୍, ସେୟାର ବି କରିଦେବେ। ଆଉ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ଏଇଟା ଦେଖୁନ୍, ନୂଆ ନୂଆ କଲେକ୍ସନ୍ ସବୁ ମୋର୍ ଚ୍ୟାନେଲ୍କେ ଆଏସି। ତ ସବସ୍କ୍ରାଇବ୍ କରିଦେବେ, ବେଲ୍ ବଟନ୍କେ ଦବାବେ, ତ ଆପଣ ଡେଲି ସକାଳୁ 10 ବଜେ ମୋର୍ ଭିଡିଓ ଆପଣ ପାଇପାରବେ। ତ କଣ୍ଟିନ୍ୟୁ ୱାଚ୍ କରୁନ୍। ଠିକ୍ ଅଛେ ସାଙ୍ଗମାନେ, ମୁଇଁ ରହିଲି। ଜୟ ମା ସମଲେଇ।